ຫຼັງຈາກເຂົ້າເວນມາທັງຄືນ ກໍເຖິງເວລາອອກເວນແລ້ວເດີທຸກຄົນ. ເຊິ່ງຊ່ວງນີ້ຜົມກໍທຳງານກາງຄືນຢູ່ຕະຫຼອດ ຕັ້ງແຕ່ 7 ໂມງແລງເຖິງ 7 ໂມງເຊົ້າເດີທຸກຄົນ. ປົກກະຕິຫຼັງຈາກອອກຈາກເວນມາ ບາງເທື່ອຜົມກໍກັບຫ້ອງ ບາງເທື່ອຜົມກໍໄປຫາເລາະຊື້ຂອງຢູ່ຂອງກິນສາກ່ອນຈຶ່ງກັບຫ້ອງທຸກຄົນ. ເຊິ່ງເປົ້າໝາຍຂອງຜົມເຊົ້ານີ້ກໍຄືໄປຫາເລາະຊື້ກັບເຂົ້ານຳພໍ່ໃຫຍ່ລົດພຸ່ມພວງທີ່ຜົມເຄີຍຊື້ປະຈຳທຸກຄົນ. ສາເຫດທີ່ຜົມເປັນລູກຄ້າປະຈຳລົດພໍ່ໃຫຍ່ພຸ່ມພວງນີ້ກໍຄື ໜຶ່ງ ກໍຄືນິໄສໃຈຄໍທຸກຄົນ ລົມກັນຖືກຄໍ ເວົ້າກັນຖືກໃຈ. ສອງ ກໍຄືອາຫານການຢູ່ການກິນນີ້ແຫຼະທຸກຄົນ. ອາຫານທີ່ລາວມັກເອົາມາຂາຍສ່ວນຫຼາຍກໍຊິເປັນອາຫານອີສານບ້ານເຮົານີ້ແຫຼະທຸກຄົນ, ໂດຍສະເພາະອາຫານຫຼັກໆ ໝົກໄຂ່ປາ ໝົກໜໍ່ໄມ້ ເຊິ່ງເປັນອາຫານທີ່ຢູ່ໃນສາຍເລືອດຂອງຜົມເລີຍກໍວ່າໄດ້. ສ່ວນມື້ນີ້ຜົມກໍໄດ້ຂອງຢູ່ຂອງກິນຢູ່ສາມຢ່າງທຸກຄົນ, ມີໝາກສົມ 20 ບາດ, ໝາກກະທັນ 20 ບາດ, ໝົກໄຂ່ປາ 20 ບາດ ແລະກໍເຂົ້າໜຽວ 10 ບາດ, ລວມເປັນ 70 ບາດທຸກຄົນ. ຫຼັງຈາກຊື້ເສັດແລ້ວ ຜົມກໍໄດ້ກັບຫ້ອງ, ເຊິ່ງຫ້ອງຂອງຜົມນັ້ນກໍຢູ່ບໍ່ໄກຈາກບ່ອນທຳງານປານໃດທຸກຄົນ.